क्या बात है, कौन? ଏ ବେଟା, ମୁଇଁ ତତେ ବହୁତ ନାଇଁ ବଲବାର୍। ହଁ? କୁଟ, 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 ହଉ। ଖାଇବ? ପହେଲା ଜାତ୍ ନାଇଁ ହୋଇଛି ବାବୁ। ଏ ବୁଆ, ହେତି ସବୁ ହେଲାନି। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ओ चलो दीदी, चलो हो बहनी, पूजा करेला जाबो। पूजा करेला जाबो। ଇନ କେନ୍ତା ଟୋକାଟେ ଆସଲା ଦେଖ। ଗୁଟେ ଇଂଲିଶ ବାଜାଟେ ଆସଲା। ଆଚ୍ଛା, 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 ଆଚ୍ଛା। ओके नामे लगाबो गा, ओके नामे लगाबो गा। ଭଲ୍ ଭଲ୍ ବାଇନା ଗୁଡ଼ା ବଜା। ହିମ୍ମତ ଲଗେଇ କରି ବଜା। ହଁ, ହିମ୍ମତ ଲଗା। କାଁ ବୋଇଲୁ? ହିମ୍ମତ ଲଗା, ମୋର୍ କଥା। ପଡ଼ିଗଲା, ବେଟି ଏଟା। ଇ କାଣା ହିମ୍ମତ ବାଲା ଭାଇ? ବେଟି ନେଲା, ହଁ, ଏଟା ବେଟି ନେଲା, ବେଟି ନେଲା, ତମରଟା। ଏ ପିଲା! ଆରେ ଦେଖଲା ବାଢୁନ, ହଁ, ଦେଖଲା ବାଢୁନ ଖାଡ଼ି ଆଡ଼େ ଶିଖ ବାଗିର ଦେଇଛୁ। ଆରେ ହିମ୍ମତ ବାଲା ବୋଲଛୁ, ଦେଖ। ମୋର୍ ବାଗିର ହିମ୍ମତ ବାଲା ବୋଲଛୁ। ଆରେ, ମୋର୍ ବଡି କେ ବାନ୍ଧୁଛୁ ତୁଇ। ହଁ, ହଁ। ହଁ। ଏଟା ଷ୍ଟିଲ୍ ବଡି ହେ, ବୋ। ଷ୍ଟିଲ୍ ବଡି ହେ। ହଁ, ହଁ, ହଁ। ଶୁନ ତ ବୁଆ। ଲେପି ପଛେ ଯିବା, ଛିଡ଼ିବ ନାହିଁ। କେନ୍ତା ହିମ୍ମତ ବାଲା? ଆଚ୍ଛା, କେନ୍ତା ହିମ୍ମତ ବାଲା ଟିକେ କହ, ଶୁନମା। କେନ୍ତା ହିମ୍ମତ ବାଲା ବଲସି? ଏତେ ତ ରିସ୍ମି। ଆମର ଘରେ କାଠ ହାଣ୍ଡି କିଛି ନାଇଁ ଥାଏ। ଆଚ୍ଛା, ଆଚ୍ଛା। ଯେ ଆମର ମା ବଏଲା। ହଁ, କାଁ କହିଲେ? କାଠ ହାଣ୍ଡି କିଛି ନାଇଁ ହୋ। ହଏ। କାଠ ଆଇନେ ତ ବୋଲେ ରାନ୍ଧିନି। ହଏ, ହଏ। ତୁମେ ନାଚି ପଲେଇ ଯାଉଛ, ଆର୍ ଘରେ କାଠ କୁଟି କିଛି ନାଇଁ ହୋ। ବେଶ, ବେଶ। ହଁ, ଭାଇ। ହଁ, ହଁ। ଯିମି ରେ, ଚିନ୍ତା ନି କର। ଏଖେନ୍ ସାଇକେଲ ଆନମି ଯେ 7 ବରଷ ଯାକ ଚାଲବୁ ବଇନି। ବାପରେ। 7 ଦିନ ନାଇଁ ଯିବାର ଗୁଟେ ସାଇକେଲ କାର, 7 ବରଷ ତକ ତୁଇ ଚଲଉଛୁ। ହିମ୍ମତ ବାଲା ନି। ହଁ, ସରି, ମତେ। ହଁ। ଆଚ୍ଛା, କେନ୍ତା କଲୁ ପିଲା? ସାଇକେଲ ଧରଲି, ହଁ। ଠୁଟି ଟଙ୍ଗେଟେ ଧରଲି, ଆଚ୍ଛା। ଆର୍ ସିଧା ଜଙ୍ଗଲ କେ ଗଲି। କେବାର, କେବାର? ଯେନ୍ତା ଜଙ୍ଗଲ କେ ଗଲି। ହଁ, ହଁ। ଉପର କେ ଯେନ୍ତା ଜଙ୍ଗଲ ଉପର କେ ଚଢ଼ି ଗଲି, ଦେଖି ଆଗେ ଆଡ଼େ ଗୁଟେ ବାଘଟେ ଶୁଇଛି। ଆଚ୍ଛା। କେନ୍ତା କଲ? ସାଇକେଲ ଡେରି ପଲେଇ ଆଇଲ କାଁ ହନ? ଏ, ହିମ୍ମତ ବାଲା ପଲେଇ ଆଇମି କାରେ। ସାଇକେଲ କେ ଡେରି ନେଲି। ହଁ, ହଁ। ଆର୍ ବରକତ ସେ ଭିଆ ବଇ। ଆଚ୍ଛା। ଆର୍ ଗୁଟେ ନଦା ନଦୀ ବାଘ କେ ଜାକି ନେଲି। ଆଚ୍ଛା। ବାଘ କେ ଜାକି ନେଲୁ। ବାଘ କେ ଜାକି ନେଲ। ବାଘ କର ବି ହେଟି ନି ପାରଲା। କେନ୍ତା କଲା ବାଘ? କେନ୍ତା କଲା? ବାଘ ମରିଗଲା ଗୋ। ବାଘ ମରିଗଲା। ଧନ୍ୟବାଦ। ଆଚ୍ଛା, କେ ବିଶ୍ୱାସ କର ବାବୁ? ଏଟା ସବୁ ମିଛ ହେ। ତାର ପ୍ରମାଣ ନି ଦେଖାଲ, ସବ୍ ମିଛ ଥିଲା। ମୁଇଁ ବି ଭାବଲି ହେନ୍ତା। ହଁ, ହଁ। ଇ ଜଙ୍ଗଲେ ବାଘ ମାରିଛେ ଏକଲା। ଇହେ ଇଟା କେ ବିଶ୍ୱାସ କରବା କା ବୋଲେ? ଯେନ୍ ଖୁଟି ଟଙ୍ଗେ ନି ନେଇଥିଲି। ହଁ, ହଁ। ଚାରି କୋଣ କେ କାଟିଲି। ଆଚ୍ଛା। ଆର୍ ଲେନ୍ କେ କାଟିଲି। ହଁ, ହଁ। ଆର୍ କେନେ କାଠ ଆନତି? ହଁ। ସାଇକେଲ ପଛାନେ ଲଦିଲି। ହଁ। ଆର୍ ଆଜ୍ଞା ମାନେ କେନ୍ତା ବଇଛ? ଆଚ୍ଛା। ଏନ୍ତା ଜାଗା ନେ ଆନିକି ପକେଇ ନେଲି। ଗାଁ ମଝାକେ? ଗାଁ ମଝା, ୟା, ହିମ୍ମତ ବାଲା ଆଏ ଗୋ। ବାଘର ଗୋଡ଼ ଚାରି ଗୋଡ଼ କାଟି ଆନିଛେ, ହଁ। ଲେନ୍ କାଟି ଆନିଛେ ବୋଇଲେ। ହଁ। ଏନ୍ତା ହିମ୍ମତ ବାଲା ଆଏ। ନାଇଁ, ନାଇଁ, ଆର୍ ଗୁଟେ ଜିନିଷ ଯଦି ଆନି ପାରିଛୁ ତ ଗାଁ ଲୋକେ ତତେ ଆର୍ କେତେ କେତେ ପ୍ରଶଂସା କରିବେ। ଆରେ ଚାରି ଗୋଡ଼ ଆନିଲେ ଲେନ୍ ଆନି କଣ କରି। ନାଇଁ, ନାଇଁ, ବାଘର ମୁଡ କେ ଯଦି କାଟି କରି ଆନି ପାରିଥିତୁ, ତତେ ତମର ଗାଁ ଲୋକେ କେତେ କେତେ ପ୍ରଶଂସା କରିଥିତେ। କରିଥିତେ। କାଣା କି? ଆଉ ବାଘର ମୁଡ କେ। ମୁଇଁ ବି ଭାବିଲି ଗୋ। ହଁ। ବାଘର ପରେ ମେଛା ବି ପଇସା ହେସି ଗା, ତାର ଥୁଟେନ୍ ଚୁଆଁନୁ ପଇସା ହେସି। ଆଚ୍ଛା, ଆଚ୍ଛା। ବଏଲି। ହଁ। ଆର୍ ବାଘକେ ଲେହେଟେ ପୁଲଟେ କି ତାର୍ ମୁଡ଼କେ ନୁଲଲି। ହଁ, ହଁ। କେନ୍ ସସୁରାର ପୁଅ ଅଗଲି କାଟିକେ ନୁଲଲି। ବାଲା ହୋ।